ܒܪܟ ܩܘܡܪܢ ܡܥܠܝܐ، ܒܩܡܝܬܐ ܒܫܝܢܐ ܒܫܠܡܐ ܟܡܝܢܠܟܘ ܡܝܩܪܬܐ ܕܐܣܝܪܝܐ TV. ܘܬܘܕܝ ܣܓܝ ܕܗܘܠܘܟܠܢ ܐܘ ܥܕܐ ܐܦܬܐ ܠܫܢ ܟܡܐ ܫܘܐܠ̈ܐ، ܘܠܘ ܟܕ ܥܢܐ ܙܒܢܐ ܟܪܝܐ ܝܐ، ܒܣ ܠܗܝܩܐ ܝܢܐ ܠܘ ܡܝܕܢܐ. ܒܫܪܪܐ ܗܢܝ ܟܡܐ ܫܒ̈ܐ ܒܘ ܐܝܢܬܪܢܬ ܘܒܦܪܣ ܚܙܘܐ، ܝܥܢܝ ܒܘ ܡܝܕܝܐ، ܣܝܡ ܕܥܝܐ ܓܠܒܐ ܪܒܬܐ ܥܠ ܐܘ ܡܬܝܕܘܟ ܘܪܒܐ ܘܢܥܝܡܐ ܦܨܝܚܝ ܥܠ ܐܘ ܡܝܕܢܐ. ܣܝܕܢܐ، ܡܝܢ ܢܩܠܐ ܕܝܬܝܒܘܬܐ ܥܠ ܐܘ ܟܘܪܣܝܐ ܕܝ ܦܛܪܝܪܟܘܬܐ ܕܟܬܝܐ ܥܡ ܘܠܝܬܐ ܪܒܬܐ ܘܙܒܢܐ ܝܩܘܪܐ. ܒܣ ܐܘ ܡܕܐ ܕܐܚܢܢ ܡܚܣܠܢ ܕܥܪ ܪܘܚܐ ܘܐܕܡܐ ܚܕܬܐ ܠܝ ܥܕܬܐ ܣܘܪܝܝܬܐ. ܡܝ ܐܝܩܪܬܐ ܠܐܝܩܪܬܐ، ܫܒܩܢܐ ܡܝ ܡܪܥܝܬܐ ܠܡܪܥܝܬܐ، ܡܝ ܐܬܪܐ ܠܐܬܪܐ، ܟܙܘܟܘ ܟܙܝܪܘܬ ܐܘ ܥܡܝܕܢ ܐܡ ܗܝܡܢܝܕܢ ܘܟܒܘܬܢܐ ܨܒܪܐ ܘܠܘܒܒܐ. ܣܝܕܢܐ، ܒܓܠܒܐ ܕܘܟܬܐ ܡܦܗܡܟܘ ܐܡ ܗܝܡܢܐ ܬܪܝܨܐܝܬ ܟܠܙܡ ܡܩܒܠܝܢܐ ܐܢܫ ܡܢܝܕܢ ܟܠܗ، ܘܕܟܬܢܐ ܟܠܗ ܥܬܝܪ̈ܐ ܘܡܟܬܒ ܙܒܢܝ̈ܐ. ܐܕܝܘܡ ܟܬܘܝ ܬܘܬܐ ܥܡ ܓܒܐ ܕܘ ܥܡܝܕܢ ܟܠܗ، ܡܢ ܦܣܩܢܐ، قرار ܡܬܟܘ؟ ܬܘܕܝ، ܡܕܐ ܕܟܘܐ ܐܕܝܘܡ ܒܝ ܥܕܬܐ ܠܬܢܐ ܐܢܐ، ܘܣܒܒ ܗܟܐ ܟܝܬܐ ܥܝܪܘܬܐ ܚܕܬܐ، ܗܟܐ ܟܝܬܐ ܡܕܐ ܛܘ، ܐܢܐ ܒܣ ܦܪܨܘܦܐ، ܐܢܐ ܟܡܚܣܢܐ ܟܬܠܝ مسؤولية، ܟܬܠܝ ܘܠܝܬܐ ܕܟܣܝܡܢܐ، ܠܐ ܡܕܐ ܙܘܝܕܐ ܠܟܣܝܡܢܐ، ܡܢ ܥܢ ܢܫ̈ܐ ܠܟܣܝܡܢܐ، ܒܣ ܐܘ وضع ܕܟܬܢܐ ܐܝܒܗ، ظروف ܕܟܬܢܐ ܐܝܒܗ، ܝܘܡܐ ܕܟܬܢܐ ܐܦܐ ܟܛܠܒܝ ܬܘܐ دائم حركة ܬܘܐ، ܬܘܐ ܡܙܠܘܡܬܝܐ ܬܘܐ ܣܘܥܪܘܬܐ ܕܡܪܥܝܘܬܐ خاصة ܕܟܬܢܐ ܒܥܝܩܘܬܐ ܒܩܢܛܐ، ܒܣ ܕܠܐ ܪܘܠܣܐ ܕܩܕܪܝ ܗܢܟܣܬܐ ܡܚܝܣܝ ܥܡ ܐܢ ܐܚܘܢܘ̈ܬܐ ܕܟܬܢܐ ܒܘ ܐܬܪܐ ܘܢܝܫܐ ܕܝ زيارة ܕܡܪܥܝܘܬܐ ܕܬܘ ܒܘ ܪܝܦܝ ܘܠܐ ܪܘܠܣܬܐ، ܒܠܟܐ ܩܘܕܢܐ ܕܡܢܐ ܒܬܪ ܕܘܬܢܐ ܚܙܝܢܐ ܐܠܗ. ܬܪܝ ܡܕܘܢܐ ܟܘܐ، ܒܩܡܝܬܐ ܟܘܐ ܣܒܒ ܐܠܝ، ܐܘ ܐܦܬܐ ܟܘܐ ܕܝܘ ܬܘܢܐ ܥܡ ܪܝܫܢ̈ܐ، ܥܡ ܢܫ̈ܐ ܕܟܬܢܐ ܒمسؤولية ܕحكومة، ܡܫܓܠܢܐ ܥܡܝܗܝ ܥܠ ܝܟܢܘܬܐ ܕܘ ܥܡܐ ܡܫܝܚܝܐ ܟܠܗ ܒܘ ܡܕܢܚܐ، ܘܕܘ ܣܘܪܝܝܐ بشكل خاص. ܦܕܬܪܬܝ ܢܩܕ ܟܡܛܝܢܐ ܠدول ܚܬܢܝ، أكيد ܟܪܚܡܢܐ ܕܚܙܝܢܐ ܐܢ ܒܢܝ̈ ܕܝ ܥܕܬܐ ܘܕܡܚܦܛܢܐ ܕܩܝܡܝ ܗܢܟܣܬܐ ܕܡܚܝܣܝ ܒمسؤولية ܘܕܩܝܡܝ ܒܘܠܝܬܬܐ تجاه ܕܐܢ ܐܚܘܢܘ̈ܬܐ. ܡܘܚܐ ܐܗܐ ܣܘܥܪܘܬܢܝ ܟܬܐ ܢܝܫܐ، ܟܬܐ هدف، ܠܐ ܥܠ ܐܢܐ ܠܟܘ ܒܥܢܐ ܝܘ ܬܘܢܐ ܬܡܐ، ܝܐ عاجزܢܐ، بالعكس ܐܢܐ ܢܩܕ ܡܩܒܠܝ ܐܝ ܩܪܝܬܬܐ ܕܡܠܐ ܕܘܝܢܐ ܦܠܫܝܟܘ، ܡܚܬܠܝ ܩܡ ܥܝܢܝ، ܟܠܙܡ ܗܘܝܢܐ ܥܡ ܐܘ ܥܡܝܕܐ ܐܝܟܐ ܬܘܐ ܥܡܝܕܝ ܬܘܐ ܒܩܢܛܐ، ܬܘܝܢܐ ܥܡܗ ܒܩܢܛܐ، ܬܘܐ ܒܪܘܝܚܘܬܐ، ܬܘܝܢܐ ܥܡܗ ܒܪܘܝܚܘܬܐ. ܒܣ ܐܗܐ ܣܘܥܪܘܬܢܝ ܟܡܚܣܢܐ ܟܩܕܪܝܢܐ ܐܚܢܢ ܡܚܪܟܝܢܐ، ܡܪܡܫܝܢܐ ܐܙܘܥ̈ܐ، ܐܪܓܫ̈ܐ ܕܘ ܥܡܝܕܢ ܛܘܪܝܢܐ، طبعا ܟܠܗ ܟܪܚܡܝ ܐܢ ܐܚܘܢܘ̈ܬܐ ܚܘܬܘܬܐ، ܠܘ ܟܛܘܪܝܢܐ ܕܪܒܐ ܡܛܟܣܐ، ܩܕܪܝ ܐܝ ܕܪܒܐ ܡܣܥܕܝ ܡܥܕܪܝ ܐܘ ܥܡܐ ܕܟܬܝܐ ܗܫ ܬܡܐ، ܕܬܪܬܝܣܬܐ ܒܣܘܥܪܘܬܢܝ ܟܩܕܪܝܢܐ ܡܢܛܝܢܐ ܡܥܕܪܢܘܬܐ، سواء ܡܡܘܢܝܬܐ، ܐܘ ܣܬܐ ܣܘܟܠܝܬܐ معنوي، ܐܘ حتى ܦܘܠܝܛܝܩܝܬܐ ܠܘ ܥܡܝܕܢ ܕܟܬܝܐ ܬܡܐ، ܒܘܣܛܐ ܕܟܢܘܫܝܕܢ ܕܡܗܡܐ. بالنسبة ܠܨܒܘܬܐ ܕܐܢ ܫܡܢ̈ܐ ܐܢܐ، ܡܘ ܝܘܡܐ ܕܘܝܢܐ ܦܠܫܝܟܘ ܠܐܕܝܘܡ ܣܬܐ ܐܢܐ ܠܟܘ ܡܢܐ ܟܠܙܡ ܡܩܒܠܝܢܐ ܦܠܢ ܫܡܐ ܘܢܘܟܪܝܢܐ ܦܠܢ ܫܡܐ ܘܠܐ ܡܩܒܠܝܢܐ. ܐܢܐ ܟܡܢܐ ܐܚܢܢ ܣܘܪ̈ܝܝܐ ܝܢܐ، ܐܒܢܝ̈ ܘܒܢܘܬܐ ܕܝ ܥܕܬܐ ܣܘܪܝܝܬܐ ܝܢܐ، ܘܫܡܝܕܢ ܐܘ ܪܫܡܝܐ، ܓܘܪܢ ܕܝ ܥܕܬܐ، ܩܢܘܢ ܕܝ ܥܕܬܐ ܫܡܐ ܣܘܪܝܝܐ ܝܘ. ܠܫܢܐ ܣܘܪܝܝܐ ܝܘ، ܥܡܐ ܣܘܪܝܝܐ ܝܘ. ܟܠ ܚܕ ܕܐܡܪܐ ܥܠ ܪܘܚܗ ܒܓܘܐ ܕܝ ܥܕܬܐ ܣܘܪܝܝܐ ܝܘ، ܟܡܩܒܠܝܢܐ ܐܠܗ، ܟܡܨܘܚܝܢܐ ܐܝܒܗ، ܘܟܡܫܕܝܢܐ ܐܝܕܝܢܐ ܐܠܗ. ܠܐ ܪܘܐ ܠܘ ܚܕ ܕܐܡܪܐ ܥܠ ܪܘܚܗ ܫܡܐ ܚܪܢܐ، ܝܥܢܝ ܠܬܝܐ ܫܘܓܠܝܢܐ، ܠܬܝܐ علاقة، ܒܣ ܡܕܝ ܚܕ ܟܠ ܚܕ ܕܐܡܪܐ ܥܠ ܪܘܚܗ ܣܘܪܝܝܐ ܝܘ، ܟܠܙܡ ܗܘܐ حاضر ܕܝܘܬܘ ܥܡ ܐܚܪ̈ܢܐ ܕܟܡܝ ܥܠ ܪܘܚܝܗܝ ܣܘܪ̈ܝܝܐ، ܕܟܬܢܐ ܐܒܢܝ̈ ܘܒܢܘܬܐ ܕܝ ܥܕܬܐ ܣܘܪܝܝܬܐ، ܕܥܒܕܝ ܥܡ ܚܕܕܐ. ܐܚܕܝܘܬܐ ܐܠܝ ܐܢܐ ܕܝܘܬܒܝ ܐܗܐ ܓܒܐ ܘܥܒܕܝ ܥܡ ܚܕܕܐ ܠܢܝܫܐ ܚܕ، ܠܢܝܫܐ ܪܒܐ ܓܠܒܐ، ܕܟܬܝܐ ܐܘ مستقبل ܥܬܝܕܘܬܐ ܕܘ ܥܡܝܕܢ ܘܕܝ ܥܕܬܝܕܢ. ܠܟܘ ܐܢܐ ܠܟ ܥܒܪܢܐ، ܠܟ ܡܕܚܠܢܐ ܒخصوصيات ܕܟܠ ܓܒܐ، ܠܟܘ ܒܥܢܐ ܥܒܪܢܐ ܒܘ ܡܝܕܢܐ، ܐܠܐ ܐܢܐ ܟܬܠܝ ܐܝܩܪܐ ܠܟܠ ܓܒܐ ܕܘܡ، ܠܟܠ ܫܘܬܐܣܐ ܕܟܚܫܒ ܪܘܚܗ ܣܘܪܝܝܐ ܝܘ، ܕܠܐ ܪܘܐ ܠܫܢ̈ܐ ܢܘܟܪ̈ܝܐ ܟܡܫܬܥܡܠ ܫܡܢ̈ܐ ܐܚܪ̈ܢܐ. ܐܢܐ ܫܘܓܠܝ ܒܣ ܗܘܠ ܕܟܡܝ ܥܠ ܪܘܚܝܗܝ ܐܒܢܝ̈ ܕܝ ܥܕܬܐ ܣܘܪܝܝܬܐ، ܟܡܚܣܢܐ ܪܘܚܝ ܐܢܐ مسؤول ܥܠܝܗܝ، ܘܘܓܒܝ ܕܝܘ، ܘܘܠܝܬܝ ܕܝܘ، ܡܘܓܕܢܐ ܐܝܕܝ ܐܠܣܬܐ، ܘܩܘܕܢܐ ܡܠܬܡܢܢܐ، ܡܘܬܒܢܢܐ ܥܡ ܚܕܕܐ، ܡܦܬܟܪܝ ܥܡ ܚܕܕܐ ܒܘ مستقبل ܕܘ ܥܡܢܐ ܕܝܕܢ. ܩܡ ܪܒ ܡܥܠܝܐ، ܡܢܝ ܚܙܝܬܬܟܘ ܥܠ ܙܡܒܠܐ ܕܘ ܥܡܝܕܢ، ܟܝܬܘ ܗܢ ܡܢܐ ܟܘܡܝܬܚܬܝ ܒܨܠܢܐ ܕܥܕܬܘܬܐ ܘܗܢ ܡܢܐ ܠܐ ܟܘܡܝܬܚܬܝ، ܘܡܝܕܢܐ ܟܘܚܠܩ ܫܥܫܝܐ ܒܝܢ ܕܘ ܥܡܝܕܢ. ܡܢ ܐܓܪܬܐ ܟܬܟܘ ܠܐ ܩܫܝܕܢ ܐܘ ܠܐ ܚܣܝܕܢ ܕܒܢ ܒܘ ܡܝܕܢܐ قرار، ܡܝܬܚܬܝ ܐܬܪ̈ܘܬܐ ܘܠܐ ܠܐ، ܐܚܢܐ ܟܕܥܝܢܐ ܐܝܘܬܐ ܕܥܕܬܐ ܘܨܠܝܒܝܐ. ܗܢܐ ܠܐ ܟܡܫܪܢܐ ܒܓܘܐ ܕܥܕܬܘܬܐ ܐܕܝܘܡܐ ܟܝܬ ܐܘܬܐ غير ܡܘ ܨܠܝܒܐ، غير ܡܘ ܠܘܓܘ ܕܝ ܦܛܪܝܪܟܘܬܐ. ܐܢܐ ܩܘܬܐ ܟܘܝܐ مناسبات، ܟܘܬܢ ܡܝܢܐ ܢܘܫܐ ܓܒܐ ܟܣܝܡܝ مناسبة ܒܓܘܐ ܕܥܕܬܐ ܟܡܛܢܝ ܐܘܬܬܐ، سواء ܝܡܝܢܐ، ܣܡܠܐ، ܬܝܡܢܐ، ܡܥܪܒܐ، ܘܡܝܕܘܐ ܟܘܐ، ܒܣ ܟܘܐ ܠمناسبة خصوصية، ܟܘܬܝܡܝ مناسبة ܟܘܡܝܕܝ ܠܗ ܟܕ ܚܕ ܙܝܐ ܠصالون ܠܕܘܟܬܐ، مستعمل صالون ܘܟܡܢܛܐ ܐܡܠܙܡܐ ܕܝܕܗ ܟܡܐ ܚܬܐ. ܒܣ ܐܚܢܐ ܟܕ ܗܢܐ ܟܕ ܡܝܕܐ ܐܡܝܢܐܝܬ، ܝܥܢܝ دايم، ܠܝܬܠܢ ܐܚܢܐ ܐܘܬܐ ܒܥܕܬܘܬܐ، إذن غير ܨܠܝܒܐ، غير ܟܘܚܙܘܬ ܘܥܕܬܬܐ، ܗܪܟܐ ܠܝܬ ܐܘܬܐ ܡܝܕܐ ܐܝܒܐ. ܥܘܕܐ ܟܝܬ صالونات ܓܒܐ ܥܕܬܘܬܐ ܕܚܘܕܪܐ ܗܢܝ. ܗܢܝ ܗܟܐ ܐܘ صالون ܕܘ ܚܘܕܪܐ، ܐܚܢܐ ܠܝܬܠܢ حق ܥܠ ܐܘ ܚܘܕܪܐ ܕܡܝܢܐ ܠܗ ܡܢ ܣܝܡ ܡܢ ܠܐ ܣܝܡ. ܒܣ ܐܚܢܐ ܟܕ principle، ܟܕ ܩܢܘܢܐ ܒܥܕܬܐ، ܒܥܕܬܐ ܠܐ ܟܡܝܬܚܬ غير ܐܘ ܨܠܝܒܐ، ܠܐ ܟܡܝܬܚܬ غير ܐܪܪܡܙܐ ܪܘܚܢܝܐ، لأنه ܥܕܬܐ ܕܘܟܬܐ ܕܪܘܚܢܝܘܬܐ ܝܐ. ܒܣ ܢܩܚܝܬܐ ܟܡܢ ܐܚܢܐ ܟܬܠܢ ܐܝܩܪܐ، ܟܬܠܢ ܐܝܩܪܐ ܠܐ ܓܒܐ ܕܟܬܠܢ ܒܝܢ ܐܘ ܥܡܝܕܢ ܟܠܗ، ܘܠܐ ܟܦܪܫܝܢܐ ܐܚܢܐ ܚܕ ܒܝܢ ܚܕ ܠܘ ܐܚܪܢܐ، ܘܦܪܫܘܢܐ وحيد ܟܘܣܝܡܝܢܐ ܠܗ، ܘدايم ܟܡܝܢܐ ܠܗ، ܐܘ ܚܕ ܪܚܡ ܠܥܕܬܝܕܗ، ܐܘ ܥܡܝܕܐ ܙܕ، ܘܦܠܚ ܠܥܕܬܝܕܗ، ܠܘ ܥܡܝܕܐ ܙܕ، ܟܘܪܚܡܝܢܐ ܗܘ ܙܕ. غير ܗܘܟܐ، ܐܚܢܐ ܠܐ ܟܡܬܘܩܥܝܢܐ، ܠܐ ܟܢܛܪܝܢܐ ܕܚܙܝܢܐ ܐܘܬܐ ܒܥܕܬܘܬܐ ܕܝܕܢ غير ܐܝܘܬܐ ܕܘ ܨܠܝܒܐ، ܘغير ܡܕ ܟܬܝܘ ܪܘܚܢܝܐ، ܟܬܝܘ ܪܡܙܐ ܪܘܚܢܝܐ ܕܥܕܬܐ ܣܘܪܝܝܬܐ. ܟܡܢ ܫܘܐܠܐ ܚܪܝܐ ܟܬܠܟ؟ ܫܘܐܠܐ ܚܪܝܐ. ܣܝܕܢܐ، ܐܘ ܢܝܫܐ ܕܓܒܐ ܦܘܠܝܛܝܩܝܐ ܒܢܫ ܡܢܕܢ ܟܠܗ ܟܛܠܒܝ ܡܝ ܐܘܢܐ، United Nations، ܡܝ ܐܡܘܬܐ ܕܚܝܕܘܬܐ، ܕܘܩܠܝܡܐ ܕܘ ܫܠܒܐ ܕܢܝܢܘܐ ܕܗܘܝܐ ܕܘܟܬܐ ܡܚܡܝܬܐ ܠܘ ܥܡܝܕܢ. ܐܝ ܥܕܬܐ ܡܩܐ ܟܝܒܐ ܣܢܕܐ ܡܥܕܪܐ ܐܘ ܛܠܒ ܕܓܒܐ ܦܘܠܝܛܝܩܝܐ؟ ܗܢܐ ܟܡܢ ܐܝ ܥܕܬܐ ܟܝܒܐ ܡܥܕܪܐ غلبة ܣܠܘܫ، ܡܘ ܐܚܢܐ ܟܘܕܥܢܐ، ܗܢܐ ܟܘܕܥܢܐ ܕܟܝܬ ܓܒܐ غلبة ܟܡܛܠܒܝ ܒܘ ܡܝܕܢܐ، ܒܣ ܐܝܢܐ ܩܐ ܕܝ ܥܕܬܐ ܣܡܚܬܐ ܝܘܩܪܐ، ܟܡܢ ܐܝ نتيجة ܟܬܘܝܐ ܛܒ. ܡܘܟܐ ܟܩܪܝܢܐ دايما ܠܚܕܘܝܘܬܐ، ܬܘܝ ܚܕܘܝܘܬܐ ܒܝܢ ܓܒܐ، ܘܚܕܘܝܘܬܐ ܕܓܒܐ ܣܝܕ ܡܠܟܝ، ܠܐ ܒܐܡܪܐ ܕܝ ܥܕܬܐ، ܓܒܐ ܦܘܠܝܛܝܩܝܐ ܥܕܬܐ ܠܐ ܟܥܒܪܐ ܒܦܘܠܝܛܝܩܐ، ܒܣ ܐܝ ܥܕܬܐ ܟܒܐ ܡܠܬܡܐ ܓܒܐ ܐܢܝ ܬܘܝܐ، ܘܫܘܠܝܕܢ ܬܘܝܐ ܩܘܝܬܪ ܘܢܝܫܝܕܢ ܩܘܕܪܝܢܐ ܡܛܝܢܐ ܠܗ ܚܝܬ. بالنسبة ܠܘ ܫܠܒܐ ܕܢܝܢܘܐ، ܐܚܢܐ ܟܕ ܥܕܬܐ ܫܓܝܠܝܢܐ ܒܘ ܡܝܕܢܐ، ܘܐܢܐ ܟܕ ܦܛܪܝܪܟܐ ܐܙܝܢܐ ܝܬܘܢܐ ܥܡ ܐܘ ܪܝܫܐ ܕܘ برلمان ܕܘ ܪܝܦܝ، ܝܬܘܢܐ ܥܡ ܐܘ ܪܝܫܐ ܕܓܒܐ ܡܫܝܚܝܐ ܕܝܡܘܩܪܛ ܕܘ ܪܝܦܝ، ܕܟܬܝܘ ܫܡܗ EPP، European People's Parties. ܝܬܘܢܐ ܥܡܝܗ ܣܬܐ ܘܛܠܒܠܢ ܐܘ ܡܝܕܢܐ ܡܢܗ، ܛܠܒܠܢ ܣܬܐ ܡܝ دول ܐܚܪ̈ܢܐ، ܡܝ ܡܫܬܐܠܢ̈ܐ ܐܚܪ̈ܢܐ، ܠܐ ܟܡܢ ܒܣ ܐܚܢܢ ܕܛܠܒܐ، ܠܐ ܟܡܢ ܐܚܢܢ ܛܪܐ ܠܢ European Parliament ܕܡܘܝ ܕܦܣܩܢܐ ܕܘܟܪ ܐܝܒܗ ܐܘ ܡܝܕܢܐ، ܐܠܐ ܟܡܢ ܐܚܢܢ ܣܬܐ ܟܬܠܢ ܗܘܐ تأثير ܒܘ ܡܝܕܢܐ، ܘܝܘܡܐ ܗܘܐ ܝܬܝܘܢܐ ܥܡ ܚܕܕܐ ܐܢܐ ܘܦܛܪܝܪܟܐ ܕܝ ܥܕܬܐ ܣܘܪܝܝܬܐ ܩܬܘܠܝܩܝܬܐ ܘܕܝ ܥܕܬܐ ܣܘܪܝܝܬܐ ܟܠܕܝܬܐ. ܐܢܐ ܟܚܫܒܢ ܐܢܐ ܣܘܪܝܝܐ ܗܢܟ، طبعا، ܟܬܠܝ ܐܝܩܪܐ ܐܠܗ ܘܡܟ ܩܪܢ ܪܘܚܝܐ ܐܠܗ بالنسبة ܐܠܝ، ܐܢܝ ܟܠܗ ܟܡܫܓܠܝ ܣܘܪܝܝܐ، ܥܕܬܘܬܐ ܣܘܪܝܝܬܐ ܐܢܐ، ܡܕܢܚܝܐ ܘܡܥܪܒܝܐ. ܝܬܝܘܢܐ ܥܡ ܚܕܕܐ، مع الأسف ܥܕܬܐ ܐܬܘܪܝܬܐ ܕܘ ܡܕܢܚܐ ܦܛܪܝܪܟܐ ܠܝܬܠܗ ܥܕܐ، ܐܠܗܐ ܡܚܣܐ ܢܦܫܐ ܕܦܛܪܝܪܟܐ ܡܪܝ ܕܢܚܐ، ܗܘܠ ܕܡܢܩܢ ܦܛܪܝܪܟܐ ܚܕܬܐ، ܦܟܝܬ تنسيق، ܟܝܬܘ coordination، ܟܝܬܘ ܐܝܬܘܬܐ ܒܝܢܬܝܢܐ ܘܡܗܘܐ ܫܩܘܠܐ ܠܓܠܐ ܡܝܕܘܢܢܝ، ܘܝܘܡܐ ܕܝܬܝܘܢܐ ܟܕ ܦܛܪܝܪܟܐ ܕܝܣܐ ܫܓܝܠܝܢܐ ܒܣܒܘܬܬܐ ܒܢܘܩܛܬܐ، ܘܡܬܦܩܠܢ ܐܚܢܐ ܟܕ ܬܠܬܐ ܦܛܪܝܪܟܐ ܚܙܐܠܢ إنه ܐܚܢܐ الخير ܕܝܕܢ ܝܘ، ܘܠܘ ܥܬܝܕܘܬܐ ܕܘ ܥܡܝܕܢ ܝܘ ܕܩܘܕܪܝܢܐ ܡܛܠܒܝܢܐ ܐܚܢܐ ܣܬܐ ܒܕܘܟܬܐ ܡܫܝܢܬܐ، ܘܥܕܐ ܒܩܡܝܬܐ safe haven ܝܘ، ܒܣ ܒܘ مستقبل ܟܢܛܪܝܢܐ ܬܘܝܐ ܕܘܟܬܐ ܣܬܐ ܬܘܝܐ ܐܬܪܐ حقيقي ܬܘܝܐ ܠܘ ܥܡܝܕܢ، ܥܡܝܕܢ ܡܝ ܒܪܝܬܐ ܟܠܗ ܕܚܝܪ ܐܠܗ ܕܡܐ ܟܬܠܢ ܕܘܟܬܐ ܡܩܐ ܬܘܝܐ ܢܥܡܬܐ ܬܘܝܐ ܟܬܠܢ ܕܘܟܬܐ ܕܝܕܝܢܐ ܝܘ ܟܝܒܢ ܙܢܐ ܐܠܗ ܟܝܒܢ ܡܛܘܪܝܢܐ ܠܗ ܦܠܚܝܢܐ ܐܝܒܗ ܣܝܡܝ. ܬܘܕܝ ܣܓܝ. ܬܘܕܝ.